ܒܫܝܢܐ ܐܦܟܘ ܚܙܘ̈ܐ ܕܣܘܒܘܪܘ TV ܒܕܪܓܐ ܚܕܬܐ ܡܘܕܪܒܝܕܢ ܠܐܘܪܚܐ ܕܕܘܟܡܝܪܘܬܐ. ܐܕܝܘܡ ܓܠܦܝܢܐ ܥܢ ܕܪܓܐ ܚܕܬܐ اللي هي ܐܝܦܫܝܛܘܬܐ. ܟܐ ܥܒܕܐ ܡܪܝ ܦܝܠܘܟܣܝܢܘܣ ܟܐܡܪ: ܐܘ ܡܪܢ ܐܠܗܢ ܗܘܠܐ ܠܢ ܒܝܕܥܝܐ ܦܫܝܛܬܐ ܕܥܒܕܝܢܐ ܐܝܒܐ اللي هي ܐܝ ܗܝܡܢܘܬܐ ܐܝ ܫܪܝܪܬܐ. ܗܝ ܕܟܐ ܥܒܕܐ بشكل طبيعي ܒܘ افتكار ܕܟܬܝܐ ܦܫܝܛܐ. ܗܬܐ ܐܝܦܫܝܛܘܬܬܐ ܕܟܬܝܐ ܒܘ افتكارܢܐ ܐܕܝܘܡ ܟܡܫܓܠܝܢܐ ܐܠܗ. ܡܘܚܐ ܠܐܙܡ ܬܗܘܐ ܠܢ ܗܘܢܐ ܡܚܕܪܐ ܘܡܛܝܒܐ ܕܦܗܡ ܐܡ مفاهيم ܘܝܘܠܦܢ̈ܐ ܪ̈ܘܚܢܝܐ. ܦܡܢ ܝܐ ܐܝܦܫܝܛܘܬܐ ܕܟܐ ܡܫܓܠ ܐܠܗ ܡܪܝ ܦܝܠܘܟܣܝܢܘܣ. ܟܬܠܢ ܓܠܒܐ مفاهيم، ܡܝܕܝܢܐ ܐܘ مفهوم ܩܕܡܝܐ ܐܥܕܐ ܚܙܝܢܐ ܡܢ ܝܘ. ܟܐܡܪ ܐܝܦܫܝܛܘܬܐ ܠܐ ܟܐܡܪ على إنه هي أو ܠܐ ܟܩܨܕ ܐܝܒܐ إنه هي اللي إنه ܟܬܠܗ ناقص ܗܘܢܐ أو بسيط ܒܘ ܡܝܚܐ. ܐܠܐ ܐܝܦܫܝܛܘܬܐ هي إنه ܕܡܝܢܐ افتكار سليم، ܟܬܠܗ وحدة ܒܘ فكر، ܠܝܬ ܐܝܒܗ ܦܠܝܓܘܬܐ، ܠܝܬ ܐܝܒܗ انشقاق، ܠܐ ܟܡعترض، ܠܐ ܟܡناقش، ܠܐ ܟܡܫܐܠ ܩܝ فلان ܡܝܕܐ ܗܘܟܐ ܟܘܐ أو فلان ܡܝܕܐ ܗܘܟܐ ܟܘܐ. ܦܐܝ ܕܪܒܐ ܐܘ نعيم ܕܟܐ ܡܩܒܠ ܐܝ تربية ܡܝ̈ܐ ܡܝܕܐ ܡܘ ܒܒܝܕܐ، ܘܐܝ ܕܪܒܐ ܟܐ ܡܩܒܠ ܐܝ ܝܘܠܦܢ̈ܐ ܡܘ ܡܠܦܢܝܕܐ، ܕܠܐ ܡناقش ܘمعترض ܩܝ ܗܘܟܐ ܟܐ ܡܠܦܘܬܘ ܠܝ، ܩܝ ܗܘܟܐ ܟܐ ܣܝܡܘܬܘ ܥܡܝ. نفس ܕܘ مبدأ ܐܝܦܫܝܛܘܬܐ، إنه ܚܕ ܐܘ ܬܠܡܝܕܐ ܕܡܫܝܚܐ ܡܩܒܠ ܐܝ ܗܝܡܢܘܬܐ ܒܦܫܝܛܘܬܐ ܘܡܫܪ ܠܗ ܘܡܠܟ ܒܬܪ ܐܝ ܗܝܡܢܘܬܬܐ ܕܘ ܡܪܝܐ ܐܠܗܐ. ܟܐܡܪ ܐܝ ܕܪܒܐ ܐܝ مقدرة ܕܘ نعيمܢܐ ܠܝܬܠܗ ܚܝܠܐ ܕمناقش إنه ܡܝܕܢܐ ܦܘܕܐ ܕܟܢ ܡܘܦܘܬܘ ܠܝ أو ܠܐ ܠܝܬܝܘ ܦܘܕܐ أو ܠܐܙܡ ܗܘܟܐ ܠܐ ܗܘܟܐ، نفس ܕܘ ܡܝܕܐ اللي ܟܐܬܐ ܠܡܫܝܚܐ ܠܗܝܡܢܘܬܐ ܠܝܒܗ مناقش ܘܕܘܕܥ إنه ܗܝܡܢܘܬܬܐ ܡܫܟܠ ܠܐܙܡ ܬܘܝܐ، لأنه هي ܠܝܬܠܗ ܚܝܠܐ ܕܘܕܥ ܐܪ̈ܙܐ ܕܝ ܐܠܗܘܬܐ ܕܠܐ ܡܝ ܦܫܝܛܘܬܬܐ ܘܐܝ ܗܝܡܢܘܬܐ ܕܟܬܝܐ ܥܡܗ. ܦܒܦܫܝܛܘܬܐ ܟܐܡܪ ܡܪܝ ܦܝܠܘܟܣܝܢܘܣ إنه ܐܘ ܬܠܡܝܕܐ ܕܡܫܝܚܐ ܟܡܩܒܠ ܐܝ ܚܒܪܐ ܕܐܠܗܐ ܘܦܩܕܢܝܕܐ ܘܟܐ ܡܠܟ ܐܦܗ ܘܟܐ ܡܛܥܗ ܘܟܡܝܕܝܢܐ ܬܦܨܐ ܥܠ ܐܘ ܡܝܕܢܐ ܐܒܪܗܡ. ܐܝܢܐ ܩܐ ܕܥܪܝܢܐ ܠܥܬܝܩܬܐ ܟܐ ܚܙܝܢܐ ܐܝ ܬܫܥܝܬܐ ܕܐܒܪܗܡ، إنه مجرد ܐܘ ܡܪܝܐ ܐܠܗܐ ܩܪܐ ܠܗ ܠܗ، ܡܪ ܠܗ ܠܗ: ܩܘܡ ܘܢܦܩ ܡܝ ܐܪܥܝܕܘܟ، ܡܘ ܐܬܪܝܕܘܟ، ܘܬܪܝ ܐܢܫܝܕܘܟ، ܘܙܘܟ ܠܘ ܐܬܪܐ ܕܟܐ ܡܪܢܐ ܠܘܟ ܐܠܗ. ܐܝܢܐ ܩܝܐ ܒܦܫܝܛܘܬܐ، ܕܘ ܗܘܢܝܕܐ، ܒܘ افتكارܝܕܐ، ܛܪܐ ܠܗ ܡܘ ܐܗܠܝܕܐ ܟܠܝܗܝ، ܡܢ ܐܢܫܝܕܐ ܟܠܝܗܝ، ܘܡܠܟ ܠܗ ܒܬܪ ܕܘ ܡܪܝܐ ܐܠܗܐ. ܟܐ ܚܙܝܢܐ إنه ܐܝ ܩܪܝܬܬܐ ܕܩܪܐ ܠܗ ܠܗ ܐܘ ܡܪܝܐ ܐܠܗܐ، ܛܪܐ ܠܗ ܐܒܪܗܡ ܛܘܪܐ ܡܝ ܟܠ ܡܝܕܐ ܘܠܐ ܡܦܬܟܪ ܩܝ ܗܘܟܐ ܟܐ ܡܪ ܠܝ ܐܘ ܡܪܝܐ ܐܠܗܐ، هل ܠܐܙܡ ܗܘܟܐ ܣܝܡܢܐ ܘܠܐ مناقشܢܐ ܥܡ ܐܘ ܡܪܝܐ ܐܠܗܐ. ܠܐ، ܛܪܐ ܠܗ ܡܝ كل ܡܝܕܐ ܘܡܠܟ ܠܗ ܒܬܪܗ ܒܗܝܡܢܘܬܐ ܘܦܫܝܛܘܬܐ، ܡܩܒܠ ܠܗ ܐܘ ܡܡܪܐ ܕܘ ܡܪܝܐ ܐܠܗܐ ܘܡܛܥ ܠܗ. ܗܘܟܐ نفس ܕܘ ܡܝܕܐ ܐܘ نعيم ܕܟܐ ܡܠܟ ܒܬܪ ܕܘ ܒܒܝܕܐ. ܒܦܫܝܛܘܬܐ ܕܟܬܝܐ ܙܪܥܬܐ ܐܝܒܗ، ܡܝܢܐ ܩܕ ܟܐ ܡܬܘܠܕ ܥܠ ܐܝ ܐܪܥܐ. ܗܬܐ ܐܝܦܫܝܛܘܬܬܐ اللي كܐ ܡܫܓܠ ܐܠܗ ܡܪܝ ܦܝܠܘܟܣܝܢܘܣ ܠܐܙܡ ܬܘܝܐ ܣܘ ܬܠܡܝܕܐ ܕܡܫܝܚܐ. اللي ܠܝܬܝܘ ܡܠܝܬܐ ܒܫܓܝܫܘܬܐ ܕܝ ܦܠܝܓܘܬܐ أو ܕܡܢ ܕܢ̈ܐ ܒܝܫ̈ܐ. ܟܐ ܚܙܝܢܐ ܐܒܪܗܡ، ܐܝܢܐ ܩܕ ܩܪܐ ܠܗ ܠܗ ܐܘ ܡܪܝܐ ܐܠܗܐ، ܒܦܪܫܢܐ ܡܝܙ ܠܗ إنه ܗܢܐ ܐܘ ܩܠܐ ܕܘ ܡܪܝܐ ܐܠܗܐ ܝܘ ܘܡܠܟ ܠܗ ܒܬܪܗ. ܦܐܝ ܦܪܝܫܘܬܬܐ ܐܘ تمييزܢܐ ܟܐ ܡܠܟ دايماً ܥܡ ܐܝ ܦܫܝܛܘܬܐ ܕܟܬܝܐ ܡܘ ܡܪܝܐ ܐܠܗܐ. إنه ܚܕ ܫܡܥ ܠܡܝܠܝܕܐ ܘܟܐ ܡܝܙ إنه ܗܢܝ ܡܘ ܡܪܝܐ ܐܠܗܐ ܢܐ ܠܝܬܢܐ ܡܘ ܫܝܕܐ، ܟܐ ܡܠܟ ܒܬܪܝܗܝ. ܦܟܐ ܚܙܝܢܐ ܐܝ ܬܫܥܝܬܐ ܕܐܒܪܗܡ ܟܬܝܒܬܐ ܝܐ ܒܘ ܣܦܪܐ ܕܒܪܝܬܐ، ܒܘ ܨܚܚܐ ܕ12. ܟܐ ܐܡܪ إنه ܐܝܕܥܬܐ ܕܟܬܘܐ ܓܒܗ ܥܠ ܐܠܗܐ ܓܒ ܐܒܪܗܡ، ܠܐ ܛܪܐ ܠܗ ܠܗ ܕمناقش ܘܡܫܐܠ ܐܘ ܡܪܝܐ ܐܠܗܐ ܩܝ ܟܐ ܡܫܐܠܬ ܠܝ إنه ܢܦܩܢܐ ܡܘ ܐܬܪܝܕܝ، ܛܘܪܢܐ ܐܢܫܝܕܝ ܘܡܠܟܢܐ ܠܐܬܪܐ ܚܪܢܐ. ܩܝ؟ لأن ܡܛܝܐ ܐܝ ܐܓܪܬܐ ܕܘ ܡܪܝܐ ܐܠܗܐ ܠܠܒܗ ܘܗܘܢܗ. ܐܝܢܐ ܩܕ ܒܦܫܝܛܘܬܐ ܡܩܒܠܐ ܐܕܐ ܥܢܘ ܐܘ ܩܘܠܢܐ ܕܐܘܡܪܝܘ ܐܠܘܗܐ ܝܘ، ܐܕܐ ܥܢܘ ܐܬܪܐ ܕܟܐ ܡܘܥܕ ܐܒܐ ܐܘܡܪܝܘ ܐܠܘܗܐ ܠܬܝܘ ܐܬܪܐ، ܟܕ ܐܡܪܠܢ ܐܘ ܐܪܥܐ ܕܟܢܥܢ ܕܡܘܨܐ ܠܗ ܐܒܐ، ܐܢܘ ܓܕ ܬܘܐ ܐܠܘܟ ܘܠܢ ܥܡܝܕܘܟ ܡܐ ܒܬܪܘܟ، ܐܠܐ ܚܙܐ ܠܗ ܐܘ ܪܚܩܐ ܪܘܚܢܝܐ، اللي هي ܐܝ ܐܪܥܐ ܕܫܡܝܐ، ܐܝ ܡܠܟܘܬܐ ܕܫܡܝܐ، ܐܘ ܐܬܪܐ ܕܟܐ ܢܛܪ ܗܘܐ ܠܗ ܐܒܪܗܡ ܕܡܛܐ ܐܠܗ ܘܚܝܐ ܐܒܐ ܚܝ̈ܐ ܪ̈ܘܚܢܝܐ. ܦܐ ܟܕ ܟܐ ܐܡܪ ܡܪܝ ܦܘܠܘܣ ܒܐܓܪܬܐ ܕܥܒܪ̈ܝܐ، ܨܚܚܐ ܕ11، ܟܐ ܐܡܪ لأنه ܐܒܪܗܡ ܠܐ ܢܛܪ ܗܘܐ ܐܝ ܡܕܝܢܬܐ ܕܟܬ ܗܘܐ ܠܗ ܫܬܐܣܬܬܐ ܥܠ ܐܝ ܐܪܥܐ، ܐܠܐ ܕܟܬܝܘ ܣܝܡܐ ܠܗ ܘܒܪܝܐ ܠܗ ܐܘܡܪܝܘ ܐܠܘܗܐ ܒܫܡܝܐ، اللي هي ܐܝ ܡܠܟܘܬܐ ܕܫܡܝܐ. ܦܐ ܟܐ ܚܙܝܢܐ ܡܝ ܩܕܡܝܬܐ ܕܝ ܩܪܝܬܐ، ܐܒܪܗܡ ܛܪܐ ܠܗ ܟܠ ܡܕܝ ܘܡܠܟ ܠܗ ܒܬܪ ܕܐܘܡܪܝܘ ܐܠܘܗܐ. ܐܠܐ ܐܘܡܪܝܘ ܐܠܘܗܐ ܠܐ ܚܝܦܐ ܡܒܐ ܠܗ ܠܐܘ ܐܬܪܐ ܕܟܢܥܢ. ܐܠܐ ܡܒܐ ܠܗ ܠܕܘܟܬ̈ܐ ܘܐܬܪ̈ܘܬܐ ܐܚܪ̈ܢܐ، ܗܠ ܒܬܪ ܙܒܢܐ ܝܪܝܟܐ ܓܠܒܐ، ܕܡܕܥܪ ܠܗ ܐܘ ܥܡܐ ܕܝܣܪܝܠ ܟܠܗ، ܥܡ ܡܘܫܐ ܘܢܒܝܐ ܠܐܘ ܐܪܥܐ ܕܟܢܥܢ، ܠܐܘ ܐܬܪܐ ܕܡܛܝܒ ܠܗ ܠܢ ܥܡܐ ܕܐܒܪܗܡ، ܩܝ ܐܘ ܡܕܢܐ ܗܘܝ، ܐܘܫܒܝܢ ܕܐܘ افتكار ܕܐܒܪܗܡ ܠܐ ܗܘܐ ܡܨܪܐ ܒܡܕܢ̈ܐ ܐܪ̈ܥܢܝܐ، ܐܠܐ ܚܙܐ ܠܐܘ ܪܚܩܐ ܪܘܚܢܝܐ ܕܟܐ ܒܥܠܗ ܐܘܡܪܝܘ ܐܠܘܗܐ ܡܢܗ. ܦܐ ܟܐ ܐܡܪ ܡܪܝ ܦܝܠܘܟܣܝܢܘܣ، ܠܐܙܡ ܐܘ ܬܠܡܝܕܐ ܕܡܫܝܚܐ ܚܙܐ ܘܡܬܒܩܐ ܒܘ ܢܦܩܢܐ ܕܐܒܪܗܡ، ܘܬܘܐ ܠܗ ܡܠܦܢܐ ܘܟܕ ܐܘ ܕܪܒܐ ܐܒܪܗܡ ܡܠܟ ܠܗ ܒܦܫܝܛܘܬܐ ܒܗܝܡܢܘܬܐ، ܗܘܟܐ ܗܝܣܬܐ ܐܘ ܬܠܡܝܕܐ ܕܡܫܝܚܐ ܡܠܟ ܒܬܪ ܕܐܘܡܪܝܘ ܐܠܘܗܐ، ܠܐ ܡܐܚܪ ܘܡܐܓܠ ܐܝ ܩܪܝܬܐ ܐܝܢܐ ܩܕ ܫܡܥ ܠܗ، ܐܝܢܐ ܩܕ ܫܡܥ ܠܗ ܠܐܙܡ ܕܓܪܝ ܡܠܟ ܒܬܪܗ، ܟܕ ܐܘ ܕܪܒܐ ܐܒܪܗܡ ܛܪܐ ܠܗ ܟܠ ܡܕܝ ܘܡܠܟ ܠܗ ܒܬܪ ܕܐܘܡܪܝܘ ܐܠܘܗܐ. ܘܐܘ ܡܕܢܐ ܟܐ ܡܐܟܕ ܐܠܗ ܡܪܢ ܝܫܘܥ ܡܫܝܚܐ ܒܣܦܪܬܝܕܐ ܡܓܠܝܢ ܕܡܬܝ، ܘܨܚܚܐ ܕ16، ܟܐ ܐܡܪ: ܐܢ ܢܫܐ ܟܐ ܒܥܐ ܕܡܠܟ ܒܬܪܝ، ܬܪܐ ܡܢܟܪ ܐܝ ܢܦܫܝܕܗ، ܘܛܥܢ ܨܠܝܒܝܕܗ ܘܕܐܬܐ ܒܬܪܝ. ܦܐ ܟܐ ܚܙܝܢܐ ܠܐܙܡ دايماً ܚܕ ܛܪܐ ܡܐ ܟܠ ܡܕܝ، ܐܘܫܒܝܢ ܕܡܠܟ ܒܬܪ ܕܡܪܢ ܝܫܘܥ ܡܫܝܚܐ. ܡܘ ܡܕܢܐ ܕܟܐ ܚܙܝܢܐ ܐܘ ܫܡܥܝܢܐ ܥܠ ܐܝ ܩܪܝܬܐ ܕܐܒܪܗܡ، ܟܐ ܝܠܦܝܢܐ ܐܢܘ ܐܝ ܩܪܝܬܐ ܕܟܐ ܒܥܠܗ ܐܘܡܪܝܘ ܐܠܘܗܐ ܠܬܝܘ ܠشخص ܚܕ، ܐܠܐ ܠܐܘ ܥܡܐ ܟܠܗ. ܡܘܟܐ ܐܝ ܩܪܝܬܐ ܦܬܚܬܐ ܝܘ ܠܐܘ ܥܡܐ ܟܠܗ ܕܗܘܢ ܬܠܡܝ̈ܕܐ ܠܐܘܡܪܝܘ ܐܠܘܗܐ. ܘܟܐ ܚܙܝܢܐ ܐܘ ܡܕܢܐ ܟܐ ܡܐܟܕ ܠܗ ܡܪܢ ܝܫܘܥ ܡܫܝܚܐ ܐܝܢܐ ܩܕ ܩܪܐ ܠܗ 12 ܫܠܝܚ̈ܐ، ܐܬܠܡܝ̈ܕܝܕܗ 12، نفس ܕܝ ܩܪܝܬܐ ܕܩܪܐ ܠܗ ܐܘܡܪܝܘ ܐܠܘܗܐ ܒܥܬܝܩܬܐ ܠܐܒܪܗܡ. نفس ܕܐܘ ܩܕ ܐܡܪ ܠܗ ܡܪܢ ܝܫܘܥ ܡܫܝܚܐ ܠܬܠܡܝ̈ܕܝܕܗ: ܛܪܝܘ ܡܐ ܟܠ ܡܕܝ، ܡܠܟܘ ܒܬܪܝ، ܛܪܐ ܠܗ ܡܐ ܟܠ ܡܕܝ، ܟܬ ܗܘܝܢܐ ܨܝܕ̈ܐ ܦܫܝܛ̈ܐ، ܡܩܒܠ ܠܗ ܐܘ ܝܘܠܦܢܐ ܕܐܘܡܪܝܘ ܐܠܘܗܐ، ܘܚܝܦܐ ܡܐ ܟܠ ܡܕܝ ܛܪܐ ܠܗ ܘܡܠܟ ܒܬܪܗ. ܦܐ ܟܐ ܐܡܪ ܡܪܝ ܦܝܠܘܟܣܝܢܘܣ، ܠܐܙܡ ܡܢ ܬܠܡܝܕܐ ܚܙܐ ܠܝ ܗܝܡܢܘܬܬ̈ܐ ܕܟܐ ܕܡܝܐ ܠܐܘ ܗܝܡܢܘܬܐ ܕܐܒܪܗܡ. ܐܘ ܕܪܒܐ ܐܒܪܗܡ ܦܢܐ ܠܗ ܚܝܦܐ ܐܝ ܩܪܝܬܐ ܕܐܘܡܪܝܘ ܐܠܘܗܐ، ܗܘܟܐ 12 ܫܠܝܚ̈ܐ ܣܬܐ ܡܦܢܐ ܠܗ ܠܝ ܩܪܝܬܐ ܕܐܘܡܪܝܘ ܐܠܘܗܐ، ܘܗܫ ܠܐ ܫܡܥܝ ܗܘܘ ܘܥܕܐ ܕܐܘܡܪܝܘ ܐܠܘܗܐ، ܐܢܘ ܐܘ ܝܘܠܦܢܐ ܕܡܝܢܐ ܕܐܘܡܪܝܘ ܐܠܘܗܐ، ܐܝܢܐ ܩܕ ܐܡܪ ܠܗ ܐܢ ܐܘ ܢܫܐ ܠܐ ܛܪܐ ܐܘ ܒܒܐ ܐܘ ܝܡܐ ܘܟܠ ܡܕܝ ܕܟܬ ܠܗ، ܠܐ ܟܫܘܐ ܕܬܘܐ ܠܝ ܬܠܡܝܕܐ. ܡܐ ܩܡ ܡܐ ܕܕܥܝ ܐܝ ܡܕܝ ܡܐ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܛܪܐ ܠܗ ܘܡܫܪܗ ܐܢܘ ܐܝ ܩܪܝܬܬ̈ܐ ܡܐ ܐܘܡܪܝܘ ܐܠܘܗܐ ܝܘ، ܠܐܙܡ ܡܠܟܝ ܒܬܪܗ. ܦܐ ܠܬ ܗܘܐ ܐܝ ܝܕܥܬܐ ܕܠ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ، ܘܠܐ ܐܝ ܚܒܪܐ ܝܪܝܟܬܐ ܕܟܬ ܗܘܐ ܥܡܗ، ܡܠܟܐ ܥܡܗ، لأن ܠܐ ܕܥܝ ܠܗ ܡܐ ܩܡ، ܗܝܐ ܠܬܢܐ ܐܘ ܡܕܢܢܝ ܕܛܪܐ ܠܗ ܐܬܠܡܝ̈ܕܢܝ ܕܡܠܟܝ ܒܬܪ ܕܡܪܢ ܝܫܘܥ ܡܫܝܚܐ، ܐܠܐ ܚܝܦܐ مجرد ܕܫܡܥܝ ܐܘ ܩܘܠܐ ܕܝ ܩܪܝܬܐ، ܛܪܐ ܠܗ ܡܐ ܟܠ ܡܕܝ ܘܡܗܝܡܢܗ ܘܒܦܫܝܛܘܬܐ ܕܘ ܗܘܢܐ ܘܕܘ ܠܒܐ ܕܟܬܝܘ افتكارܬܗ ܚܕ، ܡܠܟܐ ܒܬܪ ܕܘ ܩܘܠܐ ܕܐܘܡܪܝܘ ܐܠܘܗܐ. ܘܗܘܟܐ ܡܚܘܠ ܠܗ ܐܢܘ ܗܢܐ ܡܐ ܩܡ ܡܐ ܕܡܩܪܝܝ ܗܫ ܬܠܡܝ̈ܕܐ، ܗܢܐ ܬܠܡܝ̈ܕܐ ܗܘܝܢܐ ܚܐܨܪ̈ܐ ܠܡܪܢ ܝܫܘܥ ܡܫܝܚܐ، ܥܠ ܐܢܘ ܐܝ ܦܫܝܛܘܬܐ ܠܐ ܟܒܥܐ ܕܡܝܢܐ ܣܗܕܘܬܐ ܐܘ دليل ܥܠ ܐܘ ܡܕܝ ܕܟܒܥܐ ܠܗ، لأنه ܐܝ ܦܫܝܛܘܬܐ خلاص ܟܐ ܡܗܝܡܢܐ ܒܘ ܩܘܠܐ ܕܟܐ ܡܝܡܪ ܐܘܡܪܝܘ ܐܠܘܗܐ. ܦܐ ܟܐ ܐܡܪ ܐܘ ܟܐ ܒܥܐ ܛܦܨܐ ܡܪܝ ܦܝܠܘܟܣܝܢܘܣ، ܒܐܝ ܕܪܒܐ ܐܝ ܥܝܢܐ ܕܟܬܝܘ ܫܦܝܬܐ ܘܟܐ ܚܙܝܐ، مجرد ܐܢܘ ܕܡܦܬܚܐ ܟܐ ܒܥܐ ܚܙܝܐ ܐܘ ܢܗܪܐ، ܗܘܟܐ ܐܝ ܦܫܝܛܘܬܐ ܕܟܬܝܘ ܒܘ ܠܒܐ ܕܘ ܡܗܝܡܢܐ ܐܘ ܬܠܡܝܕܐ، ܟܐ ܒܥܐ ܐܕܥܐ ܘܡܝܙܐ ܐܘ ܩܘܠܐ ܕܐܠܘܗܐ ܘܡܠܟܐ ܒܬܪܗ ܚܝܦܐ. ܘܟܐ ܐܡܪ ܥܠ ܐܘ ܡܕܢܐ ܡܪܢ ܝܫܘܥ ܡܫܝܚܐ ܒܘ ܡܓܠܝܢ ܕܝܘܚܢܢ، ܨܚܚܐ ܕ12، ܟܐ ܐܡܪ: ܐܥܘܢܝܕܝ ܟܐ ܡܠܟܝ ܒܬܪܝ ܥܕ ܟܐ ܕܥܝ ܩܘܠܝ. فإذن هركه كحوزينا إنه ܐܬܠܡܝ̈ܕܐ ܕܡܫܝܚܐ ܟܠܙܡ ܡܡܝܙܝ ܘܐܕܥܝ ܒܦܫܝܛܘܬܐ ܘܒܗܝܡܢܘܬܐ ܐܘܩܠܐ ܕܘ ܡܪܬܐ. فܟܠ ܬܠܡܝܕܐ ܟܬܠܗ ܟܕ ܕܡܝܢܐ طبيعة سليمة، ܚܠܝܬܐ ܡܫ ܓܝܫܘܬܐ، ܕܝ ܒܝܫܘܬܐ، ܟܝܬ ܦܫܝܛܘܬܐ ܒܠܒܗ، ܟܘܐ ܐܘ ܟܬܠܗ ܐܝ ܩܪܝܬܐ ܕܬܘܐ ܦܪܐ ܠܘ ܪܥܝܐ ܛܒܐ ܕܟܬܝܐ ܡܫܝܚܐ. ܒܦܫܝܛܘܬܬܐ ܘܒܕܟܝܘܬܬܐ ܡܠܟܐ ܐܫܠܝܚܐ ܒܬܪܗ ܕܘ ܩܠܐ ܕܘ ܡܪܝܢ ܝܫܘܥ ܡܫܝܚܐ، ܘܠܐ ܩܕܪ ܐܘ ܥܠܡܐ ܟܠܗ ܕܡܟܠܐ ܠܢ، ܘܠܐ حتى عادات والتقاليد ܕܘ ܥܠܡܐ ܕܟܬܘܝܢܐ ܡܩܡ، ܠܐ ܛܪܢ ܠܗ ܡܢܝܗ ܕܟܠܢ ܦܬܝܗ ܘܠܐ ܡܟܠܢܗ. ܡܠܟܐ ܒܠܒܐ ܦܫܝܛܐ، ܒܗܝܡܢܘܬܐ ܫܪܝܪܬܐ، ܘܦܝܫܝ ܗܠ آخر ܝܘܡܐ ܒܚܝܬܗ ܟܡܣܒܪܝ ܠܡܪܢ ܝܫܘܥ ܡܫܝܚܐ ܥܠ ܐܝ ܗܝܡܢܘܬܬܐ، ܥܠ ܕܡܗܝܡܢܐ ܒܫܪܪܐ ܘܦܝܫܝ ܥܠ ܐܝ ܗܝܡܢܘܬܝܗ. ܡܘܚܐ ܟܚܘܙܝܢܐ إنه ܠܝܬ ܡܕܐ ܒܘ ܥܠܡܐ ܟܠܗ ܟܝܒܗ ܡܪܚܩ ܐܘ ܢܫܐ ܡܗܝܡܢܐ، ܡܝ ܗܝܡܢܘܬܝܕܗ ܘܡܝ ܦܫܝܛܘܬܝܕܗ، إلا إذا ܗܝܐ ܐܝ ܢܩܝܐ ܐܝ ܢܦܫܝܕܗ ܡܝܬܐ، ܛܪܐ ܠܗ ܐܝ ܢܦܫܝܕܗ ܡܝܬܐ ܘܡܪܚܩܐ ܡܝ ܝܘܠܦܢܐ ܕܝ ܗܝܡܢܘܬܐ. ܡܘܚܐ ܐܘ ܬܠܡܝܕܐ ܟܡܚܘܐ ܡܝ ܠܒܗ، ܐܘ ܠܒܐ ܕܟܝܬ ܐܒܗ ܫܦܝܘܬܐ ܘܦܫܝܛܘܬܐ، ܐܘ ܠܒܐ ܓܟܦܝܫ ܘܡܕܘܡ ܥܠ ܐܝ ܗܝܡܢܘܬܐ، ܐܘ ܠܒܐ ܕܟܝܬ ܐܒܗ ܦܠܝܓܘܬܐ ܓܡܪܚܩ ܡܝ ܗܝܡܢܘܬܐ. ܘܥܠ ܐܘ ܐܣܣܢܐ ܓܡܚܘܐ ܐܘ ܬܠܡܝܕܐ هل ܗܝܐ ܫܪܝܪܐ ܝܘ ܠܡܪܢ ܝܫܘܥ ܡܫܝܚܐ ܐܘ ܠܐ، ܒܦܫܝܛܘܬܐ ܐܘ ܒܫܓܝܫܘܬܐ ܘܦܠܝܓܘܬܐ. ܝܘܠܦܢܐ ܚܪܢܐ، ܐܘ ܕܡܝܢܐ مفهوم ܚܪܢܐ ܠܦܫܝܛܘܬܐ، ܝܠܦܝܢܐ ܥܡ ܚܕ̈ܕܐ ܚܙܝ̈ܐ ܪܚܝܡ̈ܐ ܒܬܪ ܡܝܩܦܬܐ، ܦܘܫܘ ܥܡܝܢܐ. ܕܥܝܪܝܢܐ ܥܡܝܟܘ ܚܙܝ̈ܐ ܪܚܝܡ̈ܐ ܕܡܟܡܠܝܢܐ ܥܠ ܐܝ ܦܫܝܛܘܬܐ. ܚܙܐ ܠܢ ܡܩܡ ܡܝܩܦܬܐ إنه ܐܝ ܦܫܝܛܘܬܐ ܗܝܐ ܐܝ ܗܝܡܢܘܬܐ ܕܚܕ ܡܫܠܡ ܐܚܝܝܕܗ ܐܘ ܕܓܪܝ ܐܘ ܡܕܐ ܕܟܐܡܪ ܠܗ ܐܘ ܡܪܝܐ ܐܠܗܐ، ܡܛܥ ܠܗ ܘܣܝܡ ܐܒܗ ܕܠܐ اعتراض ܠܐ ܫܘܐܠܐ، ܐܘ ܒܚܒܪܐ ܚܪܢܐ ܟܝܒܢ ܕܡܝܢܐ ܐܝ ثقة ܒܘ ܩܠܐ ܕܐܠܗܐ. ܐܕܝܐ ܓܕܟܠܝܢܐ ܓܒ مفهوم ܚܪܢܐ ܠܦܫܝܛܘܬܐ، اللي هي عكس ܕܘ مكر، عكس ܕܘ خداع، عكس ܕܘ ܒܝܫܐ. ܟܐܡܪ ܡܪܝ ܦܝܠܘܟܣܝܢܘܣ إنه ܐܘ معنى ܐܘ ܕܬܪܐ ܠܦܫܝܛܘܬܐ ܗܝܐ عكس ܕܘ مكر، ܐܝ ܟܠ ܡܕܐ ܟܣܝܡ ܒܝܫܐ ܠܘ ܚܪܢܐ. ܦܟܚܘܙܝܢܐ إنه ܐܝ ܦܫܝܛܘܬܐ ܠܝܬ ܐܒܗ ܐܦܬܟܪܐ ܕعكس ܕܚܕ̈ܕܐ. ܘܡܕܠܐ ܐܘ ܐܫܡܝܕܐ ܡܐܠܗܐ اللي ܟܡܝܢܐ ܠܗ بحسب ܕܝ ܗܝܡܢܘܬܝܕܢ ܦܫܝܛܐ، ܐܝ ܕܪܒܐ ܦܫܝܛܐ، لأن ܠܬ ܝܘ ܡܪܟܒܐ ܐܘ ܢܫܐ ܐܘ ܒܪܢܫܐ ܟܚܘܙܝܢܐ ܟܬܠܗ ܦܠܩܐ ܘأعضاء أجزاء ܒܓܘܫܡܝܕܗ، ܐܠܐ ܐܘ ܡܪܝܐ ܐܠܗܐ ܗܝܐ ܪܘܚܐ ܝܘ، فܗܝܐ ܦܫܝܛܐ ܝܘ، ܠܝܬ ܐܒܗ أعضاء. فܡܘ ܡܕܢܐ ܟܚܘܙܝܢܐ إنه ܦܫܝܛܘܬܐ ܡܕܠܐ ܐܘ ܐܫܡܝܕܐ ܡܘ ܡܪܝܐ ܐܠܗܐ. ܘܟܠ ܚܕ ܠܓܡ ܣܝܡ ܒܝܫܬܐ ܠܢܫ̈ܐ ܟܡܝܢܐ ܐܥܠܗ ܦܫܝܛܐ، ܥܠ ܠܟܘܕܐ ܡܢܝܘ ܐܘ ܡܕܐ ܒܝܫܐ. ܠܝܬ ܐܒܗ افتكار ܒܝܫܐ، حتى يمكن حتى مجرد افتكار ܠܓܡ ܡܦܬܟܪ ܠܗ ܘܠܓ ܥܒܕ ܠܗ. ܘܠܐ ܚܪܘ ܠܗ ܐܘ ܢܫܐ ܦܫܝܛܐ ܡܘ ܡܕܐ ܕܟܡܝܬܫܓܠ ܐܥܠܗ، ܢܫ̈ܐ ܫܓܝܠ ܐܥܠܗ ܒܡܕܐ ܒܝܫܐ ܐܘ ܛܒܐ ܠܐ ܚܪܘ ܠܗ، ܥܠ ܟܬܠܗ خلص ܐܘ افتكارܝܕܗ ܘܗܘܢܝܕܗ ܕܘܟܬܐ ܚܝܐ ܗܝܐ ܣܘ ܡܪܝܐ ܐܠܗܐ. ܡܘܚܐ ܟܚܘܙܝܢܐ إنه ܐܪ̈ܙܐ ܐܠܗܝ̈ܐ ܗܝܒܝ ܠܢܫ̈ܐ ܦܫܝܛ̈ܐ، ܠܝܬ ܢܫܐ ܩܕܪ ܚܙܐ ܐܚܙܘ̈ܐ ܐܠܗܝ̈ܐ غير ܗܢܝ ܕܟܬܗ ܦܫܝܛܘܬܐ ܒܗܘܢܝܗ ܘܒܠܒܝܗ. ܘܟܐܡܪ ܡܪܝ ܦܝܠܘܟܣܝܢܘܣ إنه ܐܘ ܡܪܝܐ ܐܠܗܐ ܡܢܩܐ ܠܗ ܐܬܠܡܝܕܝܕܗ ܦܫܝܛ̈ܐ، ܘܓܒܝܢ ܕܝ ܦܫܝܛܘܬܬܐ ܐܒܥ ܕܡܢܟܦ ܐܝ ܚܟܡܬܐ ܕܚܟܡܐ ܕܘ ܥܠܡܢܐ. ܘܒܝ ܒܣܛܬܐ ܘܒܝ ܦܫܝܛܘܬܬܐ ܕܟܐܡܪ ܐܥܠܗ، ܐܒܥ ܕܡܟܠܐ ܐܝ ܕܥܬܐ ܕܘ ܥܠܡܢܐ. ܟܕ ܟܐܡܪ ܦܘܠܘܣ ܫܠܝܚܐ ܒܝ ܐܓܪܬܝܕܗ ܠܩܘܪܝܢܬܘܣ ܨܚܘܚܐ ܕ17، ܐܓܪܬܐ ܩܡܝܬܐ، ܟܐܡܪ: ܐܠܐ ܐܠܗܐ ܓܒܐ ܠܗ ܠܐ ܐܝܠܝܦ̈ܐ ܕܘ ܥܠܡܐ ܕܡܢܟܦ ܠܚܟܝܡ̈ܐ. ܠܐ ܐܝܠܝܦ̈ܐ اللي ܠܬܗ ܚܟܡܬܐ ܐܦܫܝܛ̈ܐ ܕܡܢܟܦ ܐܚܟܝܡ̈ܐ ܕܘ ܥܠܡܢܐ. ܦܟܚܘܙܝܢܐ ܗܪܟܐ ܡܪܝ ܦܝܠܘܟܣܝܢܘܣ ܠܟܐ ܒܥ ܡܚܘܐ إنه ܐܝ ܝܘܠܦܢ̈ܐ ܕܡܪܢ ܝܫܘܥ ܡܫܝܚܐ إنه ܗܢ ܚܠܝܐ ܡܝ ܚܟܡܬܐ، ܠܐ. ܟܒܥ ܡܚܘܐ إنه ܐܝ ܚܟܡܬܐ ܕܡܪܢ ܝܫܘܥ ܡܫܝܚܐ ܗܝܐ غير وعكس تماماً ܠܝ ܚܟܡܬܐ ܕܘ ܥܠܡܢܐ. ܘܟܐܡܪ ܐܝ ܕܪܒܐ إنه ܐܘ ܥܬܡܐ ܗܝܐ عكس ܕܘ ܢܘܗܪܐ، ܘܐܝ ܕܪܒܐ ܐܘ ܡܕܐ ܡܝܪܐ عكس ܕܘ ܡܕܐ ܚܠܝܐ، ܘܐܝ ܕܪܒܐ ܘܟܐ عكس ܕܝ ܕܬܘܐ ܠܗ صحة، ܗܘܟܐ ܐܝ ܚܟܡܬܐ ܕܡܪܢ ܝܫܘܥ ܡܫܝܚܐ، ܐܝ ܚܟܡܬܐ ܐܠܗܝܬܐ، ܗܝ عكس ܕܘ ܚܟܡܬܐ ܕܘ ܥܠܡܢܐ. ܦܐ ܟܐ ܚܙܝܢܐ ܐܢܘ ܚܟܡܬܐ ܕܐܠܗܐ ܠܘܟ ܡܫܒܚܐ ܘܠܘܟ ܡܚܘܐ، ܐܝܢܐ ܩܕ ܚܕ ܟܒܥ ܚܙܐ ܐܡ ܡܝܕܢ̈ܐ ܐܪܥܢܝ̈ܐ، ܐܠܐ ܐܝܢܐ ܩܕ ܚܕ ܟܒܥ ܡܬܒܩܐ ܘܡܦܬܟܪ ܒܢ ܡܝܕܢ̈ܐ ܪ̈ܘܚܢܝܐ، ܐܝܢܐ ܩܝܐ ܟܐ ܡܚܘܐ ܐܝ ܚܟܡܬܐ ܕܐܠܗܐ. ܘܗܘܟܐ ܟܐ ܚܙܝܢܐ ܟܠ افتكار ܕܘܪܓܫܐ ܕܝ ܚܟܡܬܐ ܐܠܗܝܬܐ ܗܝ ܥܝܠܐ ܬܪ ܡܘ مستوى وافتكار ܕܘ ܗܘܢܐ ܕܘ ܥܠܡܢܐ. ܘܟܐ ܣܗܕ ܒܘ ܡܝܕܢܐ ܦܘܠܘܣ ܫܠܝܚܐ، ܐܝܢܐ ܩܕ ܟܐ ܐܡܪ ܥܢ ܪܘܚܗ، ܐܢܘ ܗܝ ܣܟܠܐ ܝܘܩ ܩܡ ܐܝ ܚܟܡܬܐ ܕܘ ܥܠܡܢܐ، ܘܒܝܕ ܥܬܝܕܐ ܠܡܪܢ ܝܫܘܥ ܡܫܝܚܐ، ܡܕܠܗ ܐܝ ܚܟܡܬܐ ܐܠܗܝܬܐ ܗܝܐ ܕܛܪܐ ܠܗ ܬܘܐ ܥܝܠܐ ܬܪ ܡܝ ܚܟܡܬܐ ܕܘ ܐܪܥܢܐ ܐܘ ܕܝ ܐܪܥܬܐ. ܟܐ ܐܡܪ ܒܩܘܪܝܢܬܘܣ ܐܓܪܬܐ ܩܡܝܬܐ، ܨܚܚܐ ܕ2، ܘܒܫܪܪܐ ܥܡ ܓܡܝܪ̈ܐ، ܐܝ ܟܡܝܠ̈ܐ، ܟܐ ܡܫܓܠܝܢܐ ܒܝ ܚܟܡܬܐ، ܐܠܐ ܠܐ ܒܚܟܡܬܐ ܕܘ ܥܠܡܢܐ، ܘܕܪܝܫܢܝܕܐ ܕܟܐ ܒܛܠܝ. ܝܥܢܝ ܚܟܡܬܐ ܕܘ ܥܠܡܢܐ ܘܪܝܫܢܝܕܐ دايماً ܒܛܝܠ̈ܐ ܝܢܐ، ܐܠܐ ܟܐ ܡܫܓܠܝܢܐ ܒܝ ܚܟܡܬܐ ܕܐܠܗܐ، ܗܝܐ ܕܟܬܘܐ ܡܟܣܝܬܐ. ܘܐܠܗܐ ܦܪܝܫܐ ܠܗ ܡܩܡ ܡܘ ܫܘܪܝܐ ܕܘ ܥܠܡܐ ܠܘ ܫܘܒܚܝܕܢ. فإذن ܐܝ ܚܟܡܬܐ ܕܐܠܗܐ ܡܚܘܝܐ ܘܓܠܝܐ ܠܘ ܫܘܒܚܝܕܢ ܐܚܢܐ ܐܢܐ ܥܡܐ ܕܡܪܝܐ ܐܠܗܐ، ܗܝܐ ܕܚܕ ܡܢ ܪ̈ܝܫܢܐ ܕܘ ܥܠܡܢܐ ܠܐ ܐܕܥ ܠܗ. ܠܐ ܩܝܠܐ ܐܕܥ ܠܗ ܚܕ ܡܢ ܪ̈ܝܫܢܐ ܕܘ ܥܠܡܢܐ، ܥܕ دايماً ܗܢܐ ܟܐ ܟܪܟܝ ܥܠ ܚܟܡܬܐ ܐܪܥܢܝܬܐ، ܠܐ ܚܟܡܬܐ ܫܡܝܢܝܬܐ. ܡܘܟܐ ܐܢܐ ܥܡܐ ܕܡܫܝܚܐ دايماً ܡܝܙܢܐ ܥܢܘ ܐܢܐ ܥܡܐ ܕܘ ܥܠܡܢܐ، ܐܢܐ ܟܬܐ ܚܟܡܬܐ ܕܘ ܡܪܝܐ ܐܠܗܐ ܒܠܒܝܗ ܘܒܗܘܢܝܗ. ܟܐ ܐܡܪ ܡܪܝ ܦܝܠܘܟܣܝܢܘܣ ܐܢܘ ܐܝ ܚܟܡܬܐ ܕܘ ܕܪܢܐ ܠܝܒܐ ܬܘܝܐ ܫܬܐܣܬܐ ܠܝ ܗܝܡܢܘܬܐ ܘܠܘ ܒܢܝܢܐ ܪܘܚܢܝܐ ܠܘ ܬܠܡܝܕܐ ܕܡܫܝܚܐ. ܡܘܟܐ ܡܪܢ ܝܫܘܥ ܡܫܝܚܐ ܡܚܬ ܠܗ ܐܝ ܦܫܝܛܘܬܐ ܥܡ ܗܝܡܢܘܬܐ ܫܬܐܣܬܐ ܠܝ ܚܟܡܬܐ ܘܠܘ ܒܢܝܢܐ ܪܘܚܢܝܐ. ܡܘܟܐ، إذا ܟܝܒܢ ܕܥܪܝܢܐ ܥܡ ܚܕܕܐ ܠܘ ܓܘܪܐ ܩܡܝܐ ܕܐܕܡ ܘܚܘܐ ܕܟܬܘܐ ܝܢܐ ܒܝ ܦܪܕܝܣܐ، ܟܐ ܚܙܝܢܐ ܡܩܐ ܟܬܘܐ ܝܢܐ ܦܫܝܛ̈ܐ ܒܘ ܕܪܒܢܬܐ، ܒܘ ܣܠܘܟܬܐ ܐܝ ܕܪܒܐ ܡܠܟܝ ܗܘܐ. ܝܘܡܐ ܠܐ مستخدمة ܐܘ ܥܒܕܐ ܒܡܝܕܢܐ ܕܘ ܥܠܡܢܐ ܥܕ ܟܫܠܘ ܟܕܥܝ ܗܘܝܠܢ. ܚܙܝܢܐ ܐܢܐ ܒܦܫܝܛܘܬܬܐ ܩܪܝܒܐ ܗܘܐ ܝܢܐ ܡܢ ܚܙܘܐ ܐܠܗܝܐ، ܘܡܪܝܐ ܐܠܗܐ دايماً ܡܠܟ ܗܘܐ ܥܡܝܗ ܒܘ ܦܪܕܝܣܐ، ܒܓܢܬܐ ܥܕܢ، ܘܚܙܠ ܗܘܐ ܠܗ ܘܡܫܓܠܝ ܗܘܐ ܥܡܗ ܦܬܐ ܠܦܬܐ. ܡܘܟܐ ܟܐ ܐܡܪ ܡܪܝ ܦܝܠܘܟܣܝܢܘܣ، ܡܩܐ ܕܬܘܐ ܐܘ ܢܫܐ ܕܐܠܗܐ ܦܫܝܛܐ، ܐܝܢܐ ܩܝܐ ܟܝܒܗ ܚܙܐ ܚܙܘܐ ܐܠܗܝܐ. ܒܝܘܡܐ ܐܕܡ ܘܚܘܐ ܠܐ ܡܦܬܟܪܗ ܕܡܫܝܠܝ ܩܝ ܐܘ ܡܪܝܐ ܐܠܗܐ ܒܪܐ ܠܗ ܠܢ، ܘܡܢ ܟܐ ܣܝܡܝܢܐ ܗܪܟܐ، ܡܢ ܝܘ ܫܘܓܠܝܢܐ، ܡܢ ܠܝܬܠܢ ܫܘܓܠܐ، ܩܝ ܦܠܢ ܡܝܕܐ ܗܘܟܐ ܝܘ. ܗܢܐ دليل ܕܝ ܦܫܝܛܘܬܐ ܝܘ. ܥܕ ܟܬܘܐ ܝܠܗ افتكار ܚܕ ܓܪܝܫܐ ܗܘܐ ܠܘ ܚܙܘܐ ܐܠܗܝܐ ܘܠܝ ܫܓܠܝܐ ܥܡܗ، ܦܐ ܗܘܢܝܗ ܟܠܗ ܓܒ ܐܘ ܡܪܝܐ ܐܠܗܐ ܗܘܐ، ܥܠ ܗܝ ܡܫܓܠ ܗܘܐ ܥܡܝܗ ܒܝ ܫܓܠܝܐ ܕܚܝ̈ܐ. ܘܗܘܟܐ ܐܝ ܕܪܒܐ ܐܘ ܢܥܝܡܐ ܕܟܐ ܫܡܥ ܐܝ ܫܓܠܝܐ ܡܘ ܒܒܝܕܗ، نفس ܐܝ ܦܫܝܛܘܬܬܐ، ܐܘ ܡܪܝܐ ܐܠܗܐ ܐܒܥ ܬܘܝܐ ܓܒ ܐܘ ܪ̈ܝܫܢܐ ܕܘ ܓܢܣܝܕܢ ܐܘ ܢܫܝܐ ܕܡܩܒܠܝ ܐܦ ܦܩܕܢܝܕܗ. ܦܐ ܐܝ ܦܫܝܛܘܬܐ ܟܐ ܚܙܝܢܐ ܐܢܘ ܗܝ ܡܩܡ ܡܝ ܗܝܡܢܘܬܐ ܝܘ، ܦܐ ܟܐ ܐܡܪ ܡܪܝ ܦܝܠܘܟܣܝܢܘܣ ܐܢܘ ܐܝ ܗܝܡܢܘܬܐ ܗܝ ܐܝ ܒܪܬܐ ܕܝ ܦܫܝܛܘܬܐ ܝܘ. ܘܠܝܬ ܝܘ ܐܝ ܒܪܬܐ ܕܘ مكر ܐܘ ܐܘ خداع ܐܘ ܐܘ غش. لأنه ܐܘ غش ܘ خداع ܠܝܒܢ ܡܩܒܠܝ ܐܦ ܦܩܕܢܐ ܐܝܢܐ ܩܕ ܫܡܥܢܗ. ܘܗܘܟܐ ܐܝ ܕܪܒܐ ܐܝ ܦܫܝܛܘܬܐ ܒܘ ܟܝܢܝܕܐ ܕܟܝܬܐ ܝܘ، ܟܐ ܡܩܒܠܐ ܟܠ ܡܝܠܐ، ܟܠ ܡܝܠܬܐ ܟܐ ܢܦܩܐ ܡܘ ܦܝܡܐ ܕܘ ܡܪܝܐ ܐܠܗܐ. ܘܒܐܝ ܕܪܒܐ ܐܝ ܝܪܥܐ ܐܝܢܐ ܩܕ ܟܐ ܡܛܝܒܐ، ܗܝ ܟܐ ܡܩܒܠܐ ܐܘ ܙܪܥܐ ܕܝܘܥܐ ܥܝܒܐ ܘܢܦܩ، ܗܘܟܐ نفس ܕܘ ܡܝܕܐ ܐܝ ܦܫܝܛܘܬܐ، ܗܝ ܐܝ ܝܪܥܐ ܝܘ ܠܝ ܚܟܡܬܐ ܐܘ ܠܝ ܝܠܦܢܐ ܕܘ ܡܪܝܐ ܐܠܗܐ، ܟܐ ܝܘ ܚܕܪܬܐ ܘܡܛܝܒܬܐ ܕܢܦܩܝ ܐܝ ܝܠܦܢܐ ܘتعاليم ܕܡܪܢ ܝܫܘܥ ܡܫܝܚܐ ܡܝܢܐ. ܟܐ ܐܡܪ ܡܪܝ ܦܝܠܘܟܣܝܢܘܣ ܐܢܘ ܐܝ ܦܫܝܛܘܬܐ ܙܪܝܥܐ ܥܝܒܢ ܡܘ ܒܪܘܝܕܢ ܡܘ ܡܪܝܐ ܐܠܗܐ، ܡܝܢܐ ܩܕ ܒܪܐ ܠܗ ܠܢ. ܐܠܐ ܐܘ مكر ܘخداع، ܗܢܝ ܟܐ ܡܝܡܕܝ ܡܢ ܡܝܕܢܐ ܕܟܬܢܐ ܒܘ ܥܠܡܐ، ܠܝ ܟܐ ܚܙܝܢܐ ܢܐ ܒܘ ܥܠܡܐ. ܘܟܐ ܐܡܪ، ܟܐ ܣܗܕ ܥܠ ܐܘ ܡܝܕܢܐ، ܟܠ ܚܕ ܕܟܐ ܡܛܘܠܕ ܡܘ ܓܢܣܐ ܕܒܢܝ̈ܢܫܐ، ܐܢܘ ܐܝ ܦܫܝܛܘܬܐ ܟܐ ܡܚܪܟܐ ܥܝܒܝܗ ܡܩܡ ܡܝ ܟܠ ܡܝܕܐ، ܡܩܡ ܡܘ مكر. ܟܘܚܘܙܝܢܐ ܠܐܢ ܟܠ ܢܥܝܡܘ ܒܦܫܝܛܘܬܘ ܟܘܡܝܬܥܡܠ، ܒܦܫܝܛܘܬܘ ܟܘܡܫܓܠ، ܒܦܫܝܛܘܬܘ ܟܘܡܩܒܠ ܟܠ ܡܕܐ ܟܘܫܘܡܥ ܠܗ. ܗܘܟܐ ܐܘ ܡܕܢܘ ܣܘܗܕܘ ܝܘ ܥܠ إنه ܐܘ ܡܪܝܘ ܐܠܗܘ ܙܪܥ ܠܗ ܦܫܝܛܘܬܘ ܒܘ ܓܢܣܝܕܢ، ܐܠܘ ܥܡ ܐܘ ܙܒܢܘ، ܐܝܢܐ ܩܕ ܐܘ ܢܥܝܡܘ ܟܘܡܬܥܡܠ ܘܚܘܙܐ ܐܢܘ ܫܬܟܬܢ̈ܐ ܒܘ علمܘ ܡܢ ܟܝܬ ܡܕܘܢܐ، ܐܝܢܐ ܩܝܘ ܟܘܝܘܠܦ ܐܘ خداع ܐܘ غش. ܦܟܘܡܪ ܡܪܝ ܦܝܠܘܟܣܝܢܘܣ ܠܘܡܕ ܠܢ ܢܥܝܡܘ ܒܥܘܡܪܘ ܕܫܬܘ، ܘܕܙܢ ܡܪܒܝܢܐ ܠܗ ܒܘ ܡܕܒܪܘ ܒܒܪܝܐ، ܪܚܘܩܘ ܡܘ علمܘ ܟܠܗ، ܡܢ ܢܘܫ̈ܐ ܟܠܗ، ܘܡܐ تصرفات ܟܘܡܬܨܪܦܢܗ ܘܟܘܣܝܡܢܗ. ܐܝܢܐ ܩܝܘ ܐܘ ܢܥܝܡܢܘ ܟܝܒܗ ܚܘܝܐ ܒܦܫܝܛܘܬܘ، ܘܒسهولة غلبܗ ܠܐܢ ܐܘ ܢܘܫܢܘ ܠܟܚܘܙܐ ܐܝܘ ܠܦܘܢܐ ܕܘܢ ܢܘܫܘ ܕܟܬܢܐ ܚܝܕܘܪܐ. ܦܡܘܟܐ ܟܘܝܘܪܘ ܒܦܫܝܛܘܬܘ، ܐܝܢܐ ܩܝܘ ܗܝܐ ܟܝܒܗ ܐܘܐ ܫܘܝܘ ܘܟܫܘܐ ܠܝ ܚܙܘܐ ܐܠܗܘܝܐ، ܐܝܢܐ ܩܝܘ ܘܠܐ ܦܬܟܪܐ ܕܪܘܚܢܘܝܐ. ܥܕ ܟܘܐ ܚܕܝܪܘ ܕܡܩܒܠ ܠܗ ܒܘ ܣܝܦܘܩܝܕܐ، ܠܐܢ ܗܝܐ ܟܘܐ ܟܕܡܝܢܐ ܣܝܦܘܩܘ ܠܝ ܚܟܡܬܘ ܐܠܗܘܝܬܘ. ܘܟܘܚܘܙܐ ܡܪܝ ܦܝܠܘܟܣܝܢܘܣ إنه ܡܪܝ ܝܘܚܢܢ ܐܘ ܡܥܡܕܢܘ ܕܟܬܘܐ ܐܘ ܟܘܪܘܙܘ، ܗܝܐ ܡܬܠܘ ܥܠ ܐܘ ܡܕܢܘ ܕܫܓܝܠܝܢܐ ܐܠܗ. ܟܕ ܟܘܣܘܗܕ ܐܒܗ ܘܟܬܒܐ ܡܩܕܫܘ، ܟܘܡܪ ܒܦܫܝܛܘܬܝܕܐ، ܠܐܢܘ ܡܪܒܝ ܒܠܘܓܠ ܕܘ ܡܕܒܪܘ، ܘܝܠܦ ܐܪܘܙܐ ܐܠܗܘܝܐ ܥܠ ܐܘ ܐܝܕܘ ܕܡܠܐܟ̈ܐ، ܐܝܢܐ ܩܝܘ ܡܕ ܠܗ ܚܝܠܘ ܕܝ ܡܥܡܘܕܝܬܘ ܕܬܘܐ ܡܥܡܕܢܘ ܠܘ علمܘ ܟܠܗ ܘܚܝܠܢܘ ܠܘ ܗܝܘ ܘܠܘ ܠܢܘܫܘ ܡܢ ܒܝܗ ܕܫܦܝ ܥܝܡ̈ܐ ܩܡܝܢܐ. ܘܥܠ ܐܘ ܫܘܟܠܢܘ ܟܘܚܘܙܝܢܐ إنه ܐܘ ܡܪܝܘ ܐܠܗܘ ܐܝܢܐ ܩܕ ܡܘܦܩ ܠܗ ܐܘ ܥܡܝܕܐ ܕܝܣܪܝܠ ܡܘ ܐܬܪܘ ܕܡܨܪܝܢ ܠܘ ܐܪܥܘ ܐܘ ܠܘ ܐܬܪܘ ܕܟܢܥܢ. ܡܢ ܣܡܠܗ ܠܘ ܡܒܠܝ ܠܗ ܕܓܪܝ ܠܘ ܐܬܪܘ ܕܟܢܥܢ، ܡܒܠܝ ܠܗ 40 ܐܫܢ̈ܐ ܒܘ ܡܕܒܪܘ. ܩܝ ܐܒܥ ܐܘ ܡܕܢܘ، ܐܒܥ ܕܛܘܪܢ ܐܝ ܒܝܫܘܬܘ ܘܐܝܘ ܠܦܘܢܐ ܒܝܫܐ ܕܝܠܝܦܢܗ ܒܘ ܐܬܪܘ ܕܡܨܪܝܢ، ܐܒܥ ܕܡܝܕܟܢ ܡܝܚܬܘ، ܐܒܥ ܕܛܘܪܢ ܡܝ ܟܠ ܥܒܘܕܘ ܒܝܫܘ ܒܘ ܡܕܒܪܘ، ܠܐܢ ܐܘ ܡܕܒܪܘ ܕܘܟܬܘ ܫܠܝܘ ܝܘ، ܟܝܒܢ ܚܘܙܢ ܘܕܕܥܝ ܙܕ ܥܠ ܐܘ ܡܪܝܘ ܐܠܗܘ. ܐܠܘ ܐܢ ܢܘܫܢܝ ܕܢܦܝܩܝ ܥܡ ܡܘܫܐ ܡܘ ܐܬܪܘ ܕܡܨܪܝܢ، ܡܢ ܣܡܗ ܠܐ ܒܥܝ ܛܘܪܢ ܐܝ ܒܝܫܘܬܬܗ. ܙܒܛܗ ܒܝ ܒܝܫܘܬܘ ܘܛܠܒܗ غلبة ܡܕܘܢܐ ܘܣܡܗ ܥܓܠܘ ܡܝ ܕܗܒܘ. غلبة ܒܝܫܘܬܘ ܝܠܝܦܝ ܠܗ ܒܡܨܪܝܢ ܘܠܐ ܒܥܝ ܛܘܪܢ ܡܝܢܐ، ܦܦܐܫܘ ܥܡܝܗ ܡܘܟܐ ܐܘ ܡܪܝܘ ܐܠܗܘ ܐܒܥ ܛܘܪܠܗ 40 ܐܫܢ̈ܐ ܒܘ ܡܕܒܪܘ. ܟܘܚܘܙܝܢܐ إنه ܐܘ ܕܘܪܘ ܩܡܘܝܘ ܕܢܦܩ ܡܝ ܡܨܪܝܢ ܡܐܬ ܒܘ ܡܕܒܪܘ. ܘܗܘܝ ܒܕܘܟܬܗ ܕܘܪܘ ܚܕܬܘ، جيل ܚܕܬܘ ܡܢ ܢܥܝܡܬܗ، ܗܘ ܕܝܪܘ ܘܪܒܝ ܒܘ ܡܕܒܪܘ، ܗܘ ܗܘܝ ܦܫܝܛܘ ܪܚܩ ܡܥܒܘܕܐ ܘتقاليد ܕܘ ܐܬܪܘ ܕܡܨܪܝܢ، ܪܚܩ ܡܘ ܡܕܐ ܒܝܫܘ، ܡܕ ܠܗ ܦܫܝܛܘܬܘ ܒܠܒܗ ܕܗܘܐ مستحق ܘܫܘܝܘ ܕܥܒܪ ܠܝ ܐܪܥܘ ܐܘ ܠܘ ܐܬܪܘ ܕܟܢܥܢ، ܠܘ ܐܬܪܘ ܕܠܝ ܟܘܒܥ ܐܘ ܡܪܝܘ ܐܠܗܘ ܕܡܘܠܦ ܠܗ ܝܘ ܠܦܘܢܐ ܪܘܚܢܘܝܐ ܕܫܘܡܥ ܐܦܩܕܘܢܐ ܕܘ ܡܪܝܘ ܐܠܗܘ ܘܝܘܠܦܗ. ܦܐܒܥ إنه ܐܘ ܕܘܪܢܘ ܬܘܐ ܦܫܝܛܘ ܡܘܟܐ ܛܪܐ ܠܗ ܒܘ ܡܕܒܪܘ. ܘܚܙܐ ܠܢ إنه ܐܘ ܕܘܪܘ ܩܡܘܝܘ ܕܢܦܩ ܡܝ ܡܨܪܝܢ، ܡܝ ܩܡ ܕܢܘܦܩ، ܚܙܐ ܠܗ غلبة ܬܕܡܪܘܬܘ ܥܠ ܐܝܕܐ ܕܡܘܫܐ ܘܢܒܝܘ. ܐܠܘ ܠܘ ܡܗܝܡܢ ܠܗ ܒܣܒܒ ܕܐ ܬܕܡܪܘܬܢܟ. ܚܙܐ ܠܗ ܐܡ ܚܘܬܘ ܐܢ حصار ܕܗܘܢ ܒܦܪܥܘܢ. ܘܚܙܐ ܠܗ ܐܝ ܕܪܒܘ ܟܘܡܦܠܓ ܐܘ ܝܡܘ، ܐܘ ܣܝܡܘܩܘ، ܐܝ ܕܪܒܘ ܥܒܝܪܝ ܒܪܓܠܘܬܝܗ ܒܘ ܝܡܘ ܘܠܘ ܛܘܥܝ، ܐܠܘ ܐܘ ܕܚܫܘ ܘعساكر ܕܦܪܥܘܢ ܟܠܗ ܛܘܥܝ ܘܓܪܝܩܝ ܒܘ ܝܡܘ، ܐܘ ܣܝܡܘܩܘ. ܚܙܐ ܠܗ ܬܕܡܪܘܬܘ غلبة، بالرغم ܡܘ ܡܕܢܘ، ܐܝܢܐ ܩܕ ܣܠܩ ܡܘܫܐ ܠܘ ܛܘܪܘ ܕܣܝܢܐ ܘܦܐܫ 40 ܝܘܡܐ، ܚܙܐ ܠܗ إنه ܡܥܘܩ ܐܙܢ ܡܦܫܪܗ ܐܘ ܕܗܘܬܗ ܘܣܡܗ ܥܓܠܘ ܐܪܘܢܘ ܡܝ ܕܗܒܘ ܘܣܓܕ ܠܗ. بينما ܥܕܘ ܕܚܘܙܝܢܐ ܐܘ ܕܘܪܘ ܕܐܬܝ ܒܬܪ ܡܢܝܗ، ܠܝ ܗܘܢ ܘܪܒܢ ܒܘ ܡܕܒܪܘ. ܠܘ ܚܙܐ ܠܗ ܬܕܡܪܘܬܘ ܟܕ ܐܘ ܕܘܪܘ ܕܟܬܝܘ ܡܝܩܡ، ܘܠܘ ܫܡܝܥܝ ܐܘ ܡܕܐ ܕܟܬܘܐ ܒܘ ܕܘܪܘ ܕܡܝܩܡ، ܘܠܐ ܕܥܝ ܐܝܘ ܠܦܘܢܐ ܕܘ ܥܡܘ ܕܡܨܪܝܢ، ܐܝܘ ܠܦܘܢܐ ܒܛܝܠܐ ܕܝܠܝܦܢܗ ܐܢ ܢܘܫ̈ܐ ܕܟܬܢܐ ܘܐ ܡܝܩܡ ܡܢܝܗ، ܐܠܘ ܗܢܝ ܕܟܬܢܐ ܕܚܝܢ ܒܘ ܡܕܒܪܘ ܡܕܗ ܐܝ ܦܫܝܛܘܬܘ ܘܗܘܢ ܫܘܝܐ ܠܐ ܚܙܘܐ ܐܠܗܘܝܐ ܘܠܐ ܚܝܐ ܪܘܚܢܘܝܐ ܘܠܐ ܝܘ ܠܦܘܢܐ ܪܘܚܢܘܝܐ ܕܟܘܒܥܘܝ ܠܢ ܐܘ ܡܪܝܘ ܐܠܗܘ ܡܢܝܗ. فكحزينا إنه ܐܦܫܝܛܘܬܐ دايمًا ܟܡܝܬܘܠܕܐ ܡܝ تربية ܕܟܬܝܐ بهدوء، ܕܟܬܝܐ ܪܚܩܬܐ ܡܘ ܡܕܐ ܒܝܫܐ ܘܡܢ ܢܫ̈ܐ ܒܝܫ̈ܐ. ܘܟܠ ܡܐ ܐܘ ܢܫܐ ܚܝܐ ܫܠܝܐ ܘبهدوء ܘܪܚܝܩܐ ܡܘ ܡܕܐ ܒܝܫܐ، ܐܝܢܐ ܩܝܐ ܐܝ ܪܘܚܝܕܐ ܟܘܝܐ ܫܦܝܬܪ، ܟܘܝܐ ܦܫܝܛܬܪ، ܟܘܝܐ ܚܐܨܪܬܐ ܕܡܩܒܠܐ ܐܝ ܠܦܢ̈ܐ ܐܠܗܝ̈ܐ ܘܡܠܟܐ ܒܥܝܐ ܙܕ. ܘܗܘܟܐ ܚܙܘܝܐ ܪܚܝܡܐ ܟܚܙܝܢܐ ܐܘ مفهوم ܕܬܪܝ ܠܦܫܝܛܘܬܐ، إنه ܗܝܐ ܝܐ ܕܚܕ ܠܝ ܟܒܥ ܚܝܐ ܒܦܫܝܛܘܬܐ لازم ܡܪܚܩ ܡܝ ܟܠ ܡܕܐ ܒܝܫܐ، ܚܝܐ بهدوء، ܒܫܠܝܐ، ܪܚܘܩܐ ܡܐ ܒܝܫܘܬܐ. ܒܬܪ ܡܝܩܦܬܐ ܡܫܓܠܝܢܐ ܙܕ ܥܢ ܦܫܝܛܘܬܐ، ܦܘܫܘ ܥܡܝܢܐ. ܕܪܝܢܐ ܚܙܘܝܐ ܪܚܝܡܐ ܡܟܡܠܝܢܐ ܥܡ ܚܕܘܕܐ ܥܢ ܦܫܝܛܘܬܐ. ܟܐܡܪ ܡܪܝ ܦܝܠܘܟܣܝܢܘܣ إنه ܐܦܫܝܛܘܬܐ دايمًا ܟܡܠܟܐ ܥܡܐ ܐܝ ܛܝܒܘܬܐ ܕܐܠܗܐ. فܟܚܙܝܢܐ ܐܘ ܡܕܢܐ ܓܠܝܐ ܒܡܙܡܘܪܐ ܐܝܢܐ ܩܕ ܟܐܡܪ إنه دايمًا ܐܝ ܛܝܒܘܬܐ ܕܐܠܗܐ ܟܡܠܟܐ ܥܡܢܐ ܕܟܬܢܐ ܦܫܝܛܐ ܘܕܟܝܐ ܒܠܒܘܬܝܐ، ܟܕ ܟܐܡܪ ܐܘ ܡܙܡܘܪܐ إنه ܐܘ ܡܪܝܐ ܐܠܗܐ ܛܒܐ ܠܐܢܐ ܕܟܬܢܐ ܕܟܝܐ ܒܠܒܘܬܝܐ. ܘܡܚܘܐ ܠܗ إنه ܐܝ براءة ܗܝܐ ܐܘ ܐܝ ܕܟܝܘܬܐ ܫܪܛ ܝܐ ܕܚܕ ܩܕܪ ܚܙܐ ܐܘ ܡܪܝܐ ܐܠܗܐ، ܘܟܐܡܪ إنه ܐܫܡܐ ܕܝܣܪܝܠ ܗܝܐ ܐܘ ܡܥܢܝܕܐ إنه ܟܚܙܐ ܐܠܗܐ، ܘܟܠ ܚܕ ܦܫܝܛܐ ܘܕܟܝܐ ܒܠܒܗ ܟܐ ܒܥܐ ܚܙܐ ܐܘ ܡܪܝܐ ܐܠܗܐ، ܟܕ ܟܐܡܪ ܡܪܢ ܝܫܘܥ ܡܫܝܚܐ ܒܣܦܪܬܝܕܐ، ܒܐܘܢܓܠܝܘܢ ܕܡܬܝܘܣ ܨܚܚܐ ܕ5، ܟܐܡܪ: ܛܘܒܐ ܠܕܟܝܐ ܒܠܒܘܬܝܐ، ܗܢܐ ܟܢܐ ܕܟܚܙܢ ܐܘ ܡܪܝܐ ܐܠܗܐ. ܘܟܡܚܘܐ ܕܘܝܕ ܢܒܝܐ إنه ܐܘ ܦܬܝܟܪ ܕܟܬܝܐ ܪܚܝܩܐ ܥܢ ܟܠ ܡܕܐ ܒܝܫܐ، ܘܐܝ ܠܦܢ̈ܐ ܕܟܬܢܐ ܠܬܢܐ ܛܒ̈ܐ ܘܐܪܥܢܝ̈ܐ، ܗܝܐ ܩܪܘܬܪܝܐ ܕܕܕܥ ܐܝ ܟܐܢܘܬܐ ܕܐܠܗܐ ܘܡܝܕ ܐܘ ܚܝܠܐ ܕܝ ܪܘܚܐ ܩܕܝܫܐ ܘܡܪܚܩ ܡܝ ܟܠ ܒܝܫܘܬܐ. ܘܟܐܡܪ ܒܘ ܡܙܡܘܪܝܕܐ ܕ71 إنه ܐܘ ܡܪܝܐ ܐܠܗܐ ܟܡܠܦ ܗܢܟ ܕܟܬܢܐ ܦܫܝܛܐ ܙܕ ܡܢܝ ܕܟܬܢܐ ܚܟܝܡܐ ܒܐܪܥܐ، فܟܐܡܪ ܡܪܢ: ܗܬ ܡܠܦ ܠܘܟ ܠܝ ܡܝ ܢܥܡܘܬܝ، ܘܗܠ ܠܥܕܐ ܐܢܐ ܟܡܫܓܠܢܐ ܥܠ ܐܬܡ ܕܡܪܘܬܝܕܘܟ. ܗܝܐ ܡܝ ܢܥܡܘܬܐ ܦܫܝܛܐ ܗܘܐ ܘܪܥܝܐ ܗܘܐ ܠܥܘܢ̈ܐ. ܘܐܝܢܐ ܩܕ ܟܚܙܝܢܐ إنه ܐܘ ܡܪܝܐ ܐܠܗܐ ܐܘ ܒܥܕ ܡܚܘܐ إنه ܐܝ ܕܟܝܘܬܐ ܕܘ ܦܬܝܟܪܬܐ ܐܘ ܕܘ ܢܫܐ ܕܟܒܥ ܕܗܘܐ ܕܟܝܐ ܒܠܒܗ ܘܒܗܘܢܗ، ܟܡܫܒܗ ܠܗ ܟܕ ܚܕ ܐܝ ܕܪܒܐ ܟܡܫܓ ܐܝܕܬ̈ܗ، ܟܐܡܪ ܡܫܓ ܠܝ ܐܝܕܬ̈ܝ ܒܝ ܕܟܝܘܬܐ، ܟܕ ܟܐܡܪ ܐܘ ܡܙܡܘܪܐ ܕ73، ܐܝ إنه ܐܢܐ ܡܕܟܐ ܠܝ ܐܢ ܦܬܝܟܪܝܕܝ ܘܡܕܟܪ ܠܝ ܐܘ ܡܕܒܚܝܕܘܟ ܝܐ ܡܪܝܐ ܐܠܗܐ، ܗܘܟܐ ܟܚܙܐ ܠܗ ܕܘܝܕ ܢܒܝܐ. ܘܟܐܡܪ ܕܝܣܐ ܒܘ ܡܙܡܘܪܝܕܐ ܕ101، ܟܐܡܪ: ܠܘ ܟܥܡܪ ܒܘ ܒܝܬܝܕܘܟ ܗܘ ܕܟܣܝܡ ܐܘ غش ܐܘ ܐܝ ܒܝܫܬܐ. ܘܝܕܝܥܐ ܝܐ دايمًا إنه ܐܘ غش دايمًا ܗܝܐ ܟܡܝܬܘܠܕ ܡܘ ܦܬܝܟܪ ܕܟܬܝܐ ܒܝܫܐ، ܠܘ ܟܡܝܬܘܠܕ ܡܘ ܦܬܝܟܪ ܕܟܬܝܐ ܦܫܝܛܐ، لأن ܐܝ ܦܫܝܛܘܬܐ دايمًا ܟܡܘܠܕܐ ܐܛܘܬܐ. ܡܘ ܡܕܐ ܕܫܦܥ ܥܡܝܢܐ ܘܚܙܐ ܠܢ إنه ܐܘ ܡܪܝܐ ܐܠܗܐ ܡܢܩܐ ܠܗ ܕܘܝܕ ܥܕ ܟܬܘܐ ܦܫܝܛܐ ܒܠܒܗ، ܕܗܘܐ ܘܡܢܩܐ ܠܗ ܡܝ ܒܬܪ ܕܥܘܢ̈ܐ، ܕܗܘܐ ܡܠܟܐ ܥܠ ܐܘ ܥܡܝܕܐ ܘܪܥܐ ܠܢ ܒܝ ܓܡܝܪܘܬܐ ܕܠܒܗ. ܘܗܘܟܐ ܟܚܙܝܢܐ إنه ܐܝ ܡܟܝܟܘܬܐ ܗܝܐ ܡܝ مبدأ ܐܚܪܢܐ ܐܘ معنى ܐܚܪܢܐ ܟܒܥܐ ܐܘ معنى ܕܝ ܦܫܝܛܘܬܐ. ܦܐܝ ܕܪܒܐ ܕܘܝܕ ܡܟܝܟܐ ܗܘܐ، ܗܘܟܐ ܦܫܝܛܐ ܗܘܐ، ܥܠ ܗܘܟܐ ܐܘ ܡܪܝܐ ܐܠܗܐ ܡܢܩܐ ܠܗ ܕܗܘܐ ܐܘ ܪܥܝܐ ܐܘ ܐܘ ܡܠܟܐ ܠܘ ܥܡܝܕܐ. ܡܘܟܐ ܡܪܝ ܦܝܠܘܟܣܝܢܘܣ ܟܒܥܐ نصائح وإرشادات ܠܘ ܬܠܡܝܕܐ ܕܡܫܝܚܐ ܘܟܐܡܪ: ܡܘ ܟܠ ܡܕܐ ܕܫܦܥ ܥܡܝܢܐ ܚܙܐ ܠܢ إنه ܐܘ مكر، ܐܝ حيلة، ܫܟܚܬܐ ܝܐ موجودة ܒܘ ܥܠܡܐ. ܡܘܟܐ ܡܪܝ ܦܝܠܘܟܣܝܢܘܣ ܟܐܡܪ ܠܘ ܬܠܡܝܕܐ ܕܡܫܝܚܐ: ܗܬ ܝܐ ܬܠܡܝܕܐ، ܦܝܫ ܒܝ ܫܦܝܘܬܐ ܕܦܬܝܟܪܝܕܘܟ، ܐܘ ܡܪܝܐ ܐܠܗܐ ܗܝܐ ܟܕܥ ܐܝ ܕܪܒܐ ܡܕܒܪ ܐܚܝܕܘܟ، ܘܣܡ ܟܠ ܡܕܐ، ܘܣܝܡ ܟܠ ܡܕܐ ܕܟܬܝܐ ܛܒܐ ܐܠܘܟ. ܓܫܡܥܬ ܥܢ ܢܫ̈ܐ ܟܒܥܝ ܡܚܪܒܝ ܐܠܘܟ، ܘܚܦܪܝ ܬܚܬܘܟ ܕܡܢܦܠܝ ܠܘܟ، ܘܡܚܪܒܝ ܐܘ ܒܢܝܢܝܕܘܟ ܐܘ ܪܘܚܢܝܐ. ܓܫܡܥܬ ܥܠ ܓܠܒܐ ܢܫ̈ܐ ܟܡܚܬܩܪܝ ܠܘܟ، ܘܡܫܓܠܝ ܫܓܠܝܐ ܠܐ ܛܒܬܐ ܐܠܘܟ. ܗܬ ܠܘ ܚܪܘ ܠܘܟ ܡܘ ܥܡܢܐ ܟܠܗ. ܗܬ ܦܝܫ ܒܝ ܦܫܝܛܘܬܝܕܘܟ، ܠܐ ܕܥܪܬ ܠܚܠܦ، لأنه ܐܝܢܐ ܩܕ ܕܥܪܬ ܠܚܠܦ ܟܬܘܬ ܚܘܬܝܐ ܡܠܝܘ مكر وحقد، ܘܟܒܥܐ ܕܣܝܡܐ ܕܚܘܬܝܗܝ ܘܡܕܥܪܬܐ ܐܘ ܡܕܐ ܕܟܘܣܝܡܝ ܠܗ ܐܝܒܘܟ. ܡܘܟܐ ܟܐܡܪ ܐܢܘ ܠܘܙܡ ܙܒܛܬ ܒܘ ܣܒܪܘ ܒܡܫܝܚܘ ܕܠܐ ܘܬ ܚܘܬܝܗܝ، ܟܕ ܟܐܡܪ ܦܘܠܘܣ ܫܠܝܚܘ ܒܐܓܪܬܗ ܕܠܥܒܪ̈ܝܐ، ܐܨܚܚܘ ܕ6، ܟܐܡܪ ܠܘܙܡ ܙܒܛܝܢܐ ܒܘ ܣܒܪܘ ܕܡܬܚܬ ܐܠܢ اللي هي ܚܕܘܬܐ ܣܝܪܘ ܕܝ ܣܦܝܬܘ، ܐܫܒܘܝܢ ܕܐܝ ܢܦܫܝܕܢ ܠܐ ܪܡܫܘ، ܦܝܫܘ ثابتܘ، ܠܐ ܟܡܙܥܙܥܘ. ܒܐܝ ܕܪܒܘ ܐܘ ܬܐܣܝܪܘ ܕܝ ܣܦܝܬܘ، ܗܘܟܐ ܝܩܘܪܘ ܝܘ ܟܡܝܬܚܠܩ ܠܬܚܬ، ܐܫܒܘܝܢ ܕܡܟܠܐ ܐܝ ܣܦܝܬܘ، ܡܓܠܐ ܕܟܬܢܐ ܒܘ ܝܡܘ. ܗܘܟܐ ܐܘ ܣܒܪܝܕܢ ܒܡܫܝܚܘ ܠܘܙܡ ܬܘܝܚ ܐܘ ܬܐܣܝܪܢܘ ܠܝ ܢܦܫܝܕܢ، ܕܡܟܠܐ ܠܢ، ܕܠܐ ܙܢ ܛܘܥܝܢܐ ܒܓܠܐ ܕܝ ܫܓܠܝܐ ܘܕܘ مكر ܘܕܘ ܡܕܐ ܒܝܫܘ ܕܟܡܝܬܫܓܠ ܐܥܠܝܢܐ، لأنه ܐܝ ܢܩܝܘ ممكن ܬܘܝܢܐ ܦܝܣܬܪ ܡܢܝܗܝ. ܦܠܘܙܡ ܡܙܕܗܪܝܢܐ ܘܟܘܠܝܢܐ ܒܦܫܝܛܘܬܘ ودايماً ܗܘܐ ܗܘܢܝܢܐ ܣܘܡܪܝܘ ܐܠܗܘ ܘܒܘ ܣܒܪܝܕܗ. ܦܟܐܡܪ ܡܪܝ ܦܝܠܘܟܣܝܢܘܣ: ܗܬ ܝܐ ܬܠܡܝܕܘ ܕܡܫܝܚܘ، ܦܝܫ ܒܦܫܝܛܘܬܝܕܘܟ، ܘܠܐ ܛܘܪܬ ܐܡܐ ܕܘܢܐ ܕܟܘܫܡܥܬܐ ܡܫܚܠܦܝ ܠܘܟ ܘܬܘܬ ܦܝܣܬܪ ܡܢܝܗܝ، لأن ܐܘ ܒܥܠ ܕܒܒܘ ܟܘܡܠܬܡ ܚܬܘ ܬܢܝ ܐܢܘܫܢ̈ܐ ܐܒ ܒܝܫ̈ܐ ܚܕܪܘܟ، ܕܒܥܝ ܡܫܘܫܝ ܐܥܠܘܟ ܘܐܦܬܟܪܝܕܘܟ، ܘܡܪܚܩܝ ܠܘܟ ܡܝ ܦܫܝܛܘܬܝܕܘܟ، ܡܝ ܒܣܝܡܘܬܘ ܕܠܒܘܟ، ܕܡܠܘܝܬ ܒحقد ܘܬܘܬ ܚܘܬܝܗܝ ܘܬܘܬ ܣܝܦܘܩܘ ܠܘ ܪܓܙܘ، ܐܘ ܡܕܢܘ ܠܐ ܟܘܒܥ ܠܗ ܐܘ ܡܪܝܘ ܐܠܗܘ. ܦܟܠܗ ܡܪܝ ܦܝܠܘܟܣܝܢܘܣ ܟܐܡܪ ܠܘ ܬܠܡܝܕܘ ܕܡܫܝܚܘ: ܠܘܙܡ ܡܙܕܗܪܬ ܡܡܐ ܕܘܢܢܝ لأن ܓܕܘܬܢ ܒܘ ܕܪܒܝܕܘܟ. ܘܐܝ ܢܩܕ ܕܚܡܠܟ ܒܬܪ ܕܐܡܐ ܕܘܢܢܝ ܓܢܘܦܠ ܡܝ ܦܫܝܛܘܬܝܕܗ. ܐܝ ܢܩܝܘ ܟܚܘܙܐ ܟܠ ܡܕܐ ܟܝܬܝܘ ܒܘ ܥܠܡܘ، ܟܡܪܚܩ ܡܘ ܡܪܝܘ ܐܠܗܘ، ܘܟܬܘܐ ܦܫܝܛܘ ܥܠܘ ܒܝܫܘ ܐܢܘ ܡܢܦܐ ܠܗ ܒܘ ܢܣܝܘܢܘ. ܐܠܘ ܟܐܡܪ ܡܪܝ ܦܝܠܘܟܣܝܢܘܣ: ܗܬ ܝܐ ܬܠܡܝܕܘ ܕܡܫܝܚܘ، ܙܒܛ ܒܦܫܝܛܘܬܘ، اللي هي ܐܘ ܣܝܦܘܩܘ ܕܝ ܟܝܢܘܬܘ، وهي ܐܘ ܣܝܦܘܩܘ ܐܘ أصلي ܕܡܝܢܐ، اللي هي ܒܪܐ ܠܗ ܐܘ ܡܪܝܘ ܐܠܗܘ ܒܦܫܝܛܘܬܬܗ، اللي ܟܐܡܪ ܐܢܘ ܟܠ ܡܕܐ ܟܘܢܘܦܠ ܐܝܒܗ ܟܘܡܩܒܠ ܠܗ، ܐܝ ܕܪܒܘ ܐܝ ܦܫܝܛܘܬܘ ܕܘ ܠܒܘ ܟܘܡܩܒܠܘ ܟܠ ܡܕܐ ܟܘܢܘܦܩ ܡܡܠܐ ܕܘ ܡܪܝܘ ܐܠܗܘ، ܘܟܘܡܩܒܠ ܟܠ ܡܕܐ ܛܘܒܘ ܟܘܢܘܦܠ ܐܝܒܗ، ܦܠܐ ܡܫܚܠܦܬ ܘܠܐ ܡܓܝܪܬ ܐܝ ܦܫܝܛܘܬܬܗ. ܦܟܐܡܪ ܡܪܝ ܦܝܠܘܟܣܝܢܘܣ: ܛܘܒܐ ܠܬܠܡܝ̈ܕܐ ܕܡܫܝܚܘ ܕܡܠܟܝ ܒܦܫܝܛܘܬܘ، ܘܦܝܫܝ ܒܫܦܝܘܬܬܗ ܕܘ ܦܟܪܬܗ ܘܐܦܬܟܪܬܗ ܘܗܘܢܝܗܝ، ܘܠܐ ܚܣܡܝ ܗܢܟ اللي ܟܙܢ ܠܦܐ ܠܗ ܕܘ غش ܘخداع. ܚܙܐ ܠܢ ܘܝܠܦܝܢܐ ܡܢ ܣܦܪܐ ܕܘ ܟܬܒܘ ܡܩܕܫܘ، ܐܢܘ ܐܘ ܢܘܫܘ ܠܝܒܗ ܡܩܪܘ ܠܘ ܡܪܝܘ ܐܠܗܘ ܕܠܐ ܡܝ ܦܫܝܛܘܬܘ. ܗܝܐ ܝܘ اللي ܟܘܛܪܝܘ ܐܘ ܢܘܫܘ ܬܘܐ ܡܫܟܢܘ ܠܐܠܗܘ. ܦܐܝܘ ܠܦܘܢܐ ܘܟܬܘܐ ܪܘܚܢܘܝܐ ܘܢܣܝܘܢܐ ܕܫܦܝܥܝ ܐܒܝܗܝ ܐ ܩܕܝܫ̈ܐ ܘܢ ܐܒܗ̈ܬܘ ܕܝ ܥܕܬܘ ܟܠܝܗܝ ܟܘܡܚܘܢ ܐܢܘ ܐܝ ܩܕܝܫܘܬܘ ܩܪܘܬܘ ܝܘ ܡܢ ܢܘܫ̈ܐ ܦܫܝܛ̈ܐ ܙܕ ܡܘ مكر. ܦܡܘܟܐ ܟܐܡܪ ܡܪܝ ܦܝܠܘܟܣܝܢܘܣ: ܠܐ ܡܝ ܢܟܦܬ ܝܐ ܬܠܡܝܕܘ ܕܡܫܝܚܘ، ܐܝ ܡܘܗܒܬܬܗ ܓܠܒܐ ܛܒܬܘ ܝܘ، ܗܝܘܘ ܐܠܘܟ ܐܫܒܘܝܢ ܕܝܪܬܬ ܐܝܒܐ ܐܝ ܡܠܟܘܬܘ ܕܐܠܗܘ. ܙܒܛ ܐܝܒܐ ܡܝ ܩܡܝܬܘ ܕܝ ܬܠܡܝܕܘܬܝܕܘܟ، ܘܦܝܫ ܐܥܠܐ ܘܡܕܘܡ ܗܠ آخر ܝܘܡܘ ܒܚܝܝܕܘܟ. لأنه ܡܝ ܦܫܝܛܘܬܘ ܟܘܡܝܬܘܠܕܝ ܐܢ ܐܦܬܟܪ̈ܬ ܪ̈ܘܚܢܝܐ. ܡܘܟܐ ܠܘܙܡ ܙܒܛܝܢܐ ܒܡܘܗܒܬܬܗ، ܘܛܘܪܝܢܐ ܟܠ ܥܒܘܕܘ ܒܝܫܘ، ܘܙܒܛܝܢܐ ܒܫܦܝܘܬܘ ܕܘ ܠܒܘ، ܘܡܪܚܩܝܢܐ ܡܢܢ ܟܠ ܡܕܐ ܒܝܫܘ، ܘܡܙܕܗܪܝܢܐ ܐܢܘ ܠܙܐ ܗܘܐ ܓܒܝܢܐ غش ܘمكر ܡܢ ܢܘܫ̈ܐ ܕܟܬܢܐ ܚܕܘܪܝܢܐ ܝܠܦܝܢܐ ܡܢܝܗܝ، ܘܠܐ ܡܫܓܘܠܝܢܐ ܒܚܨܐ ܕܢܘܫ̈ܐ، لأنه ܐܝ ܢܩܝܘ ܟܬܘܝܢܐ ܚܘܬܝܗܝ ܠܐ ܦܪܝܩܝܢܐ ܐܥܠܝܗܝ ܒܬܡ ܡܕܐ. ܡܘܟܐ ܠܘܙܡ ܙܒܛܝܢܐ ܒܘ ܗܘܢܘ ܦܫܝܛܘ، ܗܘ ܝܘ ܒܣ اللي ܩܘܕܪ ܡܫܒܚ ܐܝ ܬܠܘܬܝܘܬܘ ܗܠ ܥܘܠܡ. ܚܙܘܝܐ ܪܚܝܡܐ، ܗܘܟܐ ܡܛܝܢܐ ܠܝ ܚܪܝܬܘ ܕܝ ܟܪܝܠܬܝܕܢ ܕܐܕܝܘܡܐ. مفاهيم ܓܠܒܐ عميقة ܪܘܚܢܝܐ ܓܠܘܙܡ ܥܠ ܟܠ ܡܗܝܡܢܘ ܙܒܛ ܐܦܗ. ܐܠܘ ܕܠܐ ܦܬܚܝܢܐ ܗܘܢܝܢܐ ܒܦܫܝܛܘܬܘ ܘܗܝܡܢܘܬܘ، ܠܝܒܢ ܡܛܝܢܐ ܠܐܝܘ ܠܦܘܢܢܝ، ܘܟܚܘܙܝܢܐ ܢܝܚ ܕܚܕ ܟܘܡܫܓܠ ܒܝ ܗܘܐ. ܐܘ ܡܪܝܘ ܐܠܗܘ ܟܘܒܥ ܠܢ ܕܡܠܟܝܢܐ ܐܦܗ. ܡܘܟܐ ܟܕ ܐܝ ܕܪܒܘ ܟܠ ܟܪܝܠܬܘ ܟܘܚܬܡܝܢܐ ܠܗ ܒܨܠܘܬܘ، ܟܡܨܠܝܢܐ ܥܡ ܚܕܘܕܐ، ܐܫܒܘܝܢ ܕܘ ܡܪܝܘ ܐܠܗܘ ܕܘܒܐ ܠܢ ܐܝ ܦܫܝܛܘܬܬܗ، ܕܡܛܝ ܠܢ ܠܝ ܡܠܟܘܬܝܕܗ، ܘܕܕܥܝܢܐ ܐܢܘ ܐܝ ܫܓܠܝܬܗ ܕܝ ܪܘܚܘ ܟܠܗ ܗܝܐ ܫܪܝܪܬܘ ܝܘ، ܐܠܘ ܟܡܚܙܘܝܘ ܒܘ ܥܝܢܘ ܕܘ ܓܘܫܡܘ، ܐܠܘ ܟܡܚܙܘܝܘ ܒܥܝܢܐ ܕܝ ܪܘܚܘ. ܦܟܡܝܢܐ ܥܡ ܚܕܘܕܐ. ܡܨܠܝܢܐ. ܡܘܪܢ ܘܐܠܘܗܢ ܝܫܘܥ ܡܫܝܚܐ، ܟܠܢ ܛܪܝܠܢ ܟܠ ܡܕܐ ܟܒܥܝܢܐ ܕܗܘܝܢܐ ܬܠܡܝ̈ܕܐ ܣܝܕܘܟ، ܠܐܢ ܟܒܥܝܢܐ ܕܡܛܝܢܐ ܠܝ ܡܠܟܘܬܝ ܕܘܟ ܫܡܝܘܢܝܬܐ. ܓܠܒܐ ܢܣܝܘܢ̈ܐ ܟܘܬܢ ܒܘ ܕܪܒܝܕܢ ܟܒܥܝ ܡܪܚܩܝܠܢ ܡܝ ܗܝܡܢܘܬܐ، ܘܡܫܚܠܦܝ ܐܝܦܫܝܛܘܬܝܐ ܕܗܬ ܙܪܝܥܘܠܘܟ ܐܝܒܢ ܒܠܒܘܬܝܕܢ ܡܝ ܢܥܡܘܬܝܕܢ. ܟܠܢ ܟܘܬܝܢܐ ܠܐܠܘܟ، ܟܛܠܒܝܢܐ ܡܢܘܟ ܡܝ ܡܪܚܡܘܢܘܬܝ ܕܘܟ ܕܡܥܕܪܬܠܢ ܕܦܝܫܝܢܐ ܒܐܝܦܫܝܛܘܬܬܐ ܘܡܕܘܡܐ ܓܒܝܢܐ ܒܠܒܝܢܐ، ܕܗܘܝܢܐ ܫܘܝܐ ܠܝ ܚܙܝܬܐ ܕܝ ܫܘܒܚܝ ܕܘܟ، ܘܚܙܝܬܐ ܕܦܘܬܘܟ ܘܡܢܗܪܐ. ܠܐܢ ܠܝܒܢ ܡܕܘܡܝܢܐ ܒܘ ܕܪܒܝ ܕܘܟ ܪܘܚܢܝܐ ܕܠܐ ܡܝ ܦܫܝܛܘܬܐ. ܡܘܚܐ ܝܐ ܪܒ ܡܬܒܬܐ ܐܝܒܢ، ܘܡܬܒܬ ܚܙܝܬܝܕܢ ܐܠܘܟ، ܕܡܟܡܠܝܢܐ ܟܠ ܡܕܐ ܕܒܕܐܠܢ ܒܘ ܕܪܒܝ ܕܘܟ، ܕܗܘܝܢܐ ܫܘܝܐ ܠܘ ܫܘܒܚܐ ܕܫܡܝ ܕܘܟ ܩܕܝܫܐ ܒܟܠ ܙܒܢ ܘܒܟܠ ܥܕܢ. ܐܡܝܢ.